መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና። ለእግል ዮም ድሉይ ለልአክባር እግል ልትቀደም ቱ። ከሰልፍ ክሉ አርእስ አክባር። ኤረትርያ አህዳፍ ዳይም ተጠውር ዲብ አስበቆት ተጃርበ ቀደመት። እዳረት አቅሊም ግብለት በሐር ቀያሕ ዲብ ስታት ሽቅል ናይ ካልኣይ ሰር ሰነት ለሀድገ እጅትማዕ ወዴት። አንፋር ቅዋት ድፋዕ ቅያደት ምውዳቅ ጸሓይ እት ዮም 16 ጁላይ 144 ዐሽነት ደም ትበርዐው። ምጅልስ አምን ናይ መነዘመት ምጅልስ ቅራን እስራኤል ዲብ ቅጣዕ ቃዛ ትወድዩ ለህሌት ዐመልያት እግል ተአብጥሩ ቻይና ተሐሰበት። ሕኩመት አፍጋኒስታን ዲብ ደውለታ ባጃርየት ለህሌት ብቆት ተርቅ ሻፍገት ሓለት ብጽዓ አወጀት። እተሓድ አውሮጳ ናይ ኖሱ ሳብት ሕልፍ ዐስከርየት እግል ለህሌ እግሉ ሊካት ቀደማ። ሓይሳም መተንስየትነ አዜ እት ተፋሲል አክባር እግል ንእቴ። ቃይም ሰፊር ኤረትርያ ዲብ ሙነዘመት ምጅልስ ቅራን ዲብ ኒውዮርክ እት ዮም 17 ጁላይ እለ ነዘመዩ እጅትማዕ፣ ኤረትርያ እከዶት ምህሮ እብ ጅንስ፣ መሳዋት ጀንደር፣ አድማኖት ነዳፈቱ ለትሐፈዘ ማይ ወዓመተን ነዳፈት ለከስስ አህዳፍ ተጠውር ዳይም ዕልብ 4፣ ዕልብ 5 ወ6 ዲብ አስበቆት ተጃርበ አቅረበት። እግል ለጋንሕ ተቅሪር ምን መንሱራ ዑስማን። ሀደፍ ናይ እሊ ብዝሓት አዕዳእ መነዘመት ምጅልስ ቅራን ክምሰልሆማ፣ ሰብ መዝ እትሓድ አፍሪቅያ ወመነዘመት ምጅልስ ቅራን ለሻረከው ዲቡ እጅትማዕ፣ ተጃርብ እንዴ ትካፈልካ፣ እትሓድ ድወል አዕዳእ እግል አተረዶት ዕላቀት ለአህዳፍ እብ ወደሖት፣ መታክል ተጠውር እግል ሓረቦት ለሰዴ ለሔሰ ሐል እግል ረኪብ ቱ። እትላ ምህም ጋር ነፈር ሐሽም ልኡክ ኤረትርያ አሰይድ ሐጎስ አሕመድ፣ ምዲር ቅስም ሸዐብ ወመሕበራይ ስታትስቲክስ፣ ወራታት ወአግቡይ አዳለዮት ካልኣይ ወጠንያይ ጌማም እብ ምራድ ኖስ ፈዓልየት አህዳፍ ዐማር ዳይም ዲብ ውዛረት ማልየት ወዐማር ወጠን፣ ምዲር ቅስም መትሰዳዳይ ካርጅ አሰይድ ሳምሶም ብርሃነ ህዬ፣ ታርፍ ለህለ አህዳፍ ተጠውር ዳይም እግል አስበቆት እስክ ሰነት 2030 ለገብእ ጅህድ ተውዴሕ ቀደመው። እምበል እሊ፣ አሰይድ መስፍን መሓሪ ምን ውዛረት ተዕሊም እብ ክሱስ ሀደፍ ዕልብ 4፣ አሰይዳ ዮሃና ተወልደ ምን መሕበር ወጠን አዋልድ አንሳት ኤረትርያ እብ ክሱስ ሀደፍ ዕልብ 5፣ አሰይድ ሚካኤል ዮሴፍ ምን ቅስም ማይ ህዬ እብ ክሱስ ሀደፍ 6 ወመትቀዳሙ እብ ለከስስ ሸርሕ እብ ተፍሲር ቀደመው። መመቅርሓይት መካትብ መነዘመት ምጅልስ ቅራን ዲብ ኤረትርያ ናህላ ቫልጂ እብ ጀሀታ፣ አህዳፍ ዐማር ዳይም እግል አስበቆት ኤረትርያ ለወዴት ጅሁዳት ወፍገሪቱ ክምሰልሁማ ምስል መነዘመት ምጅልስ ቅራን ለባ ሸራከት ረአያ ቀደመት። ዲብለ መናሰበት ለሐድራ እብ ደረጀት ናእብ መስኡል ፍንቱይ ጌምያይ እብ ክሱስ አፍሪቅያ ክርስቲያን ድዋርተን ወብዕዳም መሻርከት ኤረትርያ ለሰጀለቱ ዐውተ ሐመደው። ኤረትርያ እት ዮም 12 ጁላይ ዲብ መክተብ መርከዚ ናይ መነዘመት ምጅልስ ቅራን ኒውዮርክ እት ለገብአ ውቅል መርሐለት ሲያሰት ካልኣይ ጌማም ኖስ ፈዓልየት አህዳፍ ዐማር ዳይም ክም ቀደመት ልትዘከር። እብ ጀሀት ብዕደት፣ ልኡክ ኤረትርያ ዲብ መርሐለት ውቅል ናይ ሲያሰት ናይ መነዘመት ምጅልስ ቅራን እግል አንፋር መሕበር ጃልያት ኤረትርይን ስካን ካናዳ፣ ዲብ መትቀዳም በራምጅ ዐማር ለረከዛ እብ ገበይ ሸበከት ሰሚናር ክም ወዳ ለበጽሐተና ሐብሬ አፍሀመት። እዳረት አቅሊም ግብለት በሐር ቀያሕ መትቀዳም ፈዓልየት በራምጅ ሰልፋይ ሰር ሰነት፣ ሰነት 2024 እንደ ጌመመት፣ ናይ ስታት ሽቅል ናይ ካልኣይ ሰር ሰነት ለሀድገ እጅትማዕ እት ዮም 15 ጁላይ ዲብ ዐሰብ ወዴት። ሓክም አቅሊም ሰፊር መሐመድ ስዒድ መንታይ፣ ለተኤተነ በራምጅ ሰኒ እግል ልትሸቄ፣ ሸዐብ ለረአያ መሻረከት ውቅል ክምሰልሁመ፣ መዓውነት ጀሀት ሕኩመት ወጀብሀት ሐቆለ ሐመደ፣ እትለ ተሌ ሰር ሰነትመ እለ ሸብህ ወራት እግል ልሰርገል አትፋቀደ። ዲብለ መናሰበት፣ ዲብ ክዳማት እጅትማዕየት እብ ዓመት ቀረቦት ማይ ጥሩይ፣ ምህሮ፣ ዓፍየት፣ መንገፎ እጅትማዕየት ወዐማር ሐርስ ርዝቅ በሐር ወለተኤተነ በራምጅ ፈዓልየቱ ወሐዞቱ ለሸርሕ ተቅሪር ቀርበ። እብ አሳስለ ተቅሪር፣ ዲብላ በራምጅ ሸትል ካሮሮት መዳንን ለትትሐመድ መሻረከት ሸዐብ ክምሰል ትርኤት፣ ምን ለትሸተለ ሸትል ዕጨይ 87 ምእታይት ክምሰል በቅለ፣ ዲብ ግንራሪብ በሐር ወጀዛይር ህዬ ዲብ 30 ሄክታር 27,500 ዕጨይ ሾራ ክምሰል ትሸተለ ተውዴሕ ቀርበ። ዲብ ርዝቅ በሐር እግል መጀልበት ዓሰ ሰዳየት ግሩሽ ወዓፍሽ ክምሰል ገብአት፣ ክምሰልሁመ እት ቀበት ስስ ወርሕ 197 ጦን በረድ ክምሰል ፈረ፣ ወ352 ጦን ዓሰ ወ77 ጦን ወዚፍ ክምሰል ጀለበ ተሐበረ። ቀረቦት ማይ እብ ለከስስ እት 18 ድጌ ናይ አስንዮት ወአውስዖት መሻርዕ ሸቅል ክምሰል ሸቀ፣ ዲብ መሻረከት ደረሰ ዲብ ዐግሎ ተዕሊም ላኪን ሽብህ ዐቦት ምን ህለ ጅሁዳት ክምሰል ለአትሐዘ ተሐበረ። መሻረከት ዲብ ለትቀደመ ተቅሪር ሐቆለ ጌመመው፣ ዲብ ምዴርያት ለህለ መሕገዝ አላት ሐል ዳይም እግል ልግበእ እሉ፣ መሻረከት ደረሰ እብ ዓመት ናይ አዋልድ እንሳት ህዬ ፍንቱይ እግል ወቀሎት ለአንበተ አትፋዝዖት እግል ለአተላሌ ለልብል ወአረእ ብዕድ ወፊናታት ቀደመው። እት ደንጎበ ሰፊር መሐመድ ስዒድ መንታይ ዲብ ካልኣይ ሰር ሰነት ናይ እለ ሰነት ጎነ፣ አክረት ወአሸርዐት እብ ለትወቀላ እግል ልትሸቄ፣ ዲብ ሕፍዘት ለተንከበ ወእብ ዳታ ለሰዳ በራምጅ እግል ልትከደም ዲቡ፣ መዓውነት ወመትሰዳዳይ እግል ትተረዴ ተሐሰበ። አንፋር ቅዋት ድፋዕ ቅያደት ምውዳቅ ጸሓይ ጽበጥ ባንከት ደም እንደ ትረዘቀ፣ እብ ሰበብ ሕዲነ ደም ለትጀረ ሞት መዋጥኒን እግል አንገፎት ለነስአዋ መባደረት ኖስ፣ እት ዮም 16 ጁላይ 144 ዐሺነት ደም ትባረዐው። ዲብለ እብ አንፋር ክፈል ዴሽ 26፣ 35 ወ28 ለትነዘመ በርናምጅ፣ ምን ፈርዕ ውዛረት ዓፍየት አቅሊም ጋሽ ባርከ አሰይድ ተስፈአለም ተወልዴ፣ መናፍዐት ወሐዞት ምራድ ኖስ መትበረዖት ደም እብ ለከስስ ተውዴሕ ሐቆ ለሀበ፣ ለመባደረት ሕዲነ ደም ዲብ መአሰሳት ዓፍየት ዲብ አርህዮት ፍገሪት ዐባይ ክምሰል ቡ አፍሀመ። መስኡል ሰብ ምራድ ኖስ መትበረዐት ደም አቅሊም ጋሽ ባርከ አሰይድ ገብረመስቀል እምባዬ እብ ጀህቱ፣ ጽበጥ ባንከት ደም እግል ረዘቆት ምን ሸቀለ ሕኩመት ወአንፋር ቅዋት ድፋዕ እት ክል 10 ምዕል እብ ገበይ ንዝምት ምን 50 እስክ 70 ዐሺነት ደም ልትጃማዕ ክም ሀለ ሐቆለ ሸርሐ፣ ዲብ መትበረዐት ደም ለህሌት ፈዛዐት ወፈሀም ዲብለ ሒሰት ደረጀት ሰበት ህሌት፣ ዐደድ ሰብ ምራድ ኖስ መትበረዐት ደም ዲብ ወስክ ክምሰል መጽአ አፍሀመ። አሰይድ ገብረመስቀል ህግየሁ እብ አተላላይ ፈድላ ገብእ ህለ አትፋዝዖት ወመሓደራት ፈዛዐት ሙጅተማዕ እብ ዓመት ናይ ሸባባት ህዬ ፍንቱይ ሰበት ወቀለት ዲብ መአሰሳት ዓፍየት ጀረ ለዐለ መሕገዝ አዳለዮት ደም እት ልርህ መጽእ ክም ሀላ ሐበረ ከሀላ። እት አቅሊም ምግብ መክተብ ተዕሊም ምዴርየት ጋላ ነፍሒ ዲብ ሰነት ሙረ ሰነት 2023 ወ24 እብላ ሸቀው ሽቅል ስቡል እግል 25 ሰብ መሰል ሰኔት ላቶም ሙደርሲን ጀዋእዝ ተህየበ። እት ዮም 17 ጁላይ እት ለገብአት ዐደት መስኡል መክተብ መምህር ዳንኤል ሰለሙን ለጀዋእዝ ለረክበው ሙደርሲን ሀደፍ ወራታት ደሪስ ወአድረሶት እግል ልትዐወት ወራታት ሰኒ ለልአገዱ ክምሰልቶም እንደ ሐበረ፣ ለሀደፍ እግል አትአመረቶም ወአትናያተቶም ክምሰልቱ አፍሀመ። ለጀዋእዝ እግል ክል ምኖም መዳልየት ወረቀት ሸሃደት ወግሩሽ ለሻምል ቱ። መስኡል ፈርዕ ተዕሊም አቅሊም ምግብ መምህር በላይ ሀብተጋብር እት ለአስመዐ ከሊመት፣ ለጀዋእዝ ለነስአው ዝያድ እግል ልትናየቶም፣ እግል ብዕዳም ህዬ ምራድ ለከልቅ ክምሰልቱ ሐቆለ ሸርሐ፣ ብዕዳም ጀህትመ እግል ልትለወት ፋቀደ። ምዲር ምዴርየት ጋላ ነፍሒ አሰይድ መሐሪ ዮሐንስ ህዬ፣ ምህነት አድረሶት አተላላይ ተጠውር እብ አምር ለትረተበ ስቁፍ ምጅተማዕ ለልአክድ ክምሰልቱ ሐቆለ አሸረ፣ እግል ፈዳይባ ሙደርሲን ለልትሀየብ ጀዋእዝ ዶር ክምሰል ምህም ቡ አከደ። ዲብለ አምዕል እምበለ፣ እግል ሰብ መሰል ሰኔት ላቶም ሙደርሲን ለተሀየበ ጀዋእዝ፣ ደረሰ ሰኒ እንደ ትረበው እግል ለዕበው ዶሮም ለለአውፉ ሰቡሕቶት ወረቀት ሸሃደት ተሀየበት። ዲብ ምዴርየት ሎጎ ዐንሰበ መታክል ክዳማት ተዕሊም እግል አርህዮት መሻረከት ሸዐብ ወመሻረከት ጀሃት ብዕዳም ዲብ ሽቅየት ወሱክ አፍሱል አድረሶት ወአስንዮት ብናእ ወዘሪበት ለረከዘት መባደረት ትትነሰእ ህሌት። እለ ተሐበረ ወራታት መዳርስ ዲብ ሰነት ምህሮ ሰነት 2023 ወ24 እግል ጌመሞት እት ዮም 12 ጁላይ ዲብ መቃርካት ለገብአ ሙደራእ ደዋይሕ፣ ልጃን ዋልዴን፣ ሙደራእ መዳርስ ወሙሽተርከት ሽቅል ለሐድረው ዲቡ እጅትማዕ ቱ። መስኡል መክተብ ተዕሊም ናይለ አቅሊም መምህር ጸሃይ ብርሃኔ እት ለቀደመዩ ተቅሪር፣ አጀኒት እብ ሰበብ መሕገዝ አላት ምህሮ ወመብና ምን ዐግሎ ተዕሊም እግል ኢልትዐጠሎ ለትነሰአት መባደረት ሐቆለ ሐመደ፣ ናይ ከርስ መቅደረት መዳርስ ወደራሳይ ብንየት ተሕትየት ወራታት ሱፐርቪዥን በህለት ራቀቦት፣ ክምሰልሁመ ወራታት ርያደት ወዓፍየት እግል አከዶት እብ ለትወቀለ ክምሰል ልትከደም ሐበረ። መስኡል ፈርዕ ተዕሊም አቅሊም ጋሽ ባርከ መምህር መሐመድ ዐሊ እብራሂም እብ ጀህቱ፣ በቃዐት ምህሮ ዲብለ ትትሐዘ ደረጀት እግል ትብጻሕ መዓውነት ናይ ኩሎም ጀሃት እግል ትትወቀል እንደ ትፋቀደ፣ አግዳ ሰበብ ተሪፍ ደራሰ እብ ዋጅብ እንደ ተአመረ ሐል እግል ልግበእ እግሉ፣ ክምሰልሁመ ክል ደራሳይ እብ ረውደት እግል ልሕለፍ ክምሰል ወጅብ ሳደቀት ቱ። ዲብ ምዴርየት ሎጎ ዐንሰበ ምን ረውደት እስክ ካልኣይት ደረጀት ለለአደርሰ 74 መድረሰት ዲብ ለህለያ፣ ዮም ዓመት 84 ምእታይት አዋልድ አንሳት ለልትረከበ ዲቦም፣ እግል ሐድ 11,479 ደራሳይ ክዳመት ዲብ ለሀይባ ሓግያት ተን። አንፋር መሕበር ሰብ ተካሲ አቅሊም ምግብ ዲብ ማይ ድምነት ድዋራት ቤት ገርጊሽ ዲብ ሽቅየት ወአስንዮት አክረት ወሐፊር እግል አሸትል ለገቢእ ሕፈር ለረከዘ በራምጅ ዐማር ሰርጉ ለህለው። ዲብለ መሕበር መመቅርሓይ በራምጅ ዐማር ኢንጂነር ብንያም ሀብተሚካኤል ወመስኡል ቦርድ አሰይድ መንግስ አባይ እግል ኤሪና ተሀበው ሐብሬ፣ ምን 15 እስክ 18 ጁላይ እብለ ወደው በርናምጅ 450 ሕፍረት ክምሰል ተሐፈረ፣ 1800 መትር አክረት ክምሰል ሸቀ ወክምሰል ሰነ፣ ክምሰሉመ ዕጨይ ብዙሕ ክምሰል ትሸየቀረ ሐበረው። ህቶም እብ ተውሳክ እግል ሸዐብ ለልትሀየብ ክዳማት እግል ኢልትዐጠል፣ ለበርናምጅ እብ ተርተረት እት ምዕል 200 ነፈር እብ አሻረኮት ሸቁ ክምሰል ህለው አፍሀመው። እት ዮም 16 ጁላይ ዲብ ምዴርየት ዐዲ ቀይሕ እብለ ጀሬት ብቆት መኪነት ዲብ አዳም ወመምተለካት መደረት ጀሬት። ለምን ኩዓትየት እንደ ትበገሰት ዐዲ ቀይሕ እግል ትእቴ 14 ኪሎ ሜትር ክምሰል ተርፈያ ዲብ ሕረት ለትበህል ድጌ ክምሰል ባጽሐት ብቆት ለጀረ ዲበ አይሱዙ ለጅንሰ ምግባይት ናይ ሽሕነት መኪነት ዝያድ 30 መትር ሰበት ትሸልተፈት ዲብ አርበዕ ነፈር ቀሊል ወክቡድ ደማር ገሮብ ክምሰል ጀረ ወኪል ኤሪና ሐበረ። ባሕሰት ብቆት ፖሊስ ትራፊክ ምዲርየት ዐዲ ቀይሕ አሰይዳ እልልታ ጠዓሜ ዲብለ አካን ብቆት እንደ ሐድረት እለ ሀበቱ ሐብሬ፣ እለ ሰበብ ነቃስ ፈርመለት ክምሰል ተሐወለ ሐበረት። መአዚት ወሰብሮ ለሳደፈዮም አንፋር እት ረአስ እክል ጽዑናም ክም ዐለው ወመራዐየት ሕክምነት ገብእ እሎም ክምሰል ህሌ ሸርሐት። ፖሊስ ትራፊክ እብራሂም መሐመድ ሳልሕ ብጀህቱ፣ ዲብለ መኪነትመ ሽብህ ደማር ክምሰል ጀረ እንደ ሐበረ፣ ሰዋጌን መኪነት ቃኑን ትራፊክ እግል ለሐሽሞ ወለሓለት መካይኖም እብ ዋጅብ እግል ልታብዖ ፋና። ምስል ናዲ ቤልጁም ኢንተርማሼ ዋንቲ እንደ ትነዘመ፣ ናይ ዱር 111 ቱር ዲ ፍራንስ ተእሪክ ሽቅየት ለአተለለ ለህለ ኤሪትሪ ቢንያም ግርማይ፣ ዲብ 55ይት መርሐለት ለለብሰያ እብ ንቃጥ ለትቀደመ ለትትሀየብ ማልየት አክደር 14 ምዕሉ ሐፍዘያ ከህለ። ብንያም እትለ ደረጀት እለ ለባጽሐ ዲብለ ዮም ለገብአት 18ይት መርሐለት ንቃጥ እንዴ ኢከስር ሰበት አትመማቱ። ብንያም ግራለ ዲብ 16ይት መርሐለት ለጀሬት ዲቡ መደረት ወዲቅ እትለ ቀደመዩ ሸርሕ ሰሓፊ፣ እግል ማልየት አክደር ለወደዩ ጅህድ፣ ለወድዩ ጅህድ እግል ለአተላለ ክምሰልቱ ክምሰል ሐበራመ ልዘከር። ብንያም አስክ እለ ጃምዑ ለህለ ንቃጥ 387 ገብእ ሀለ። ካልኣይ እንደ ገብአ አሰሩ ለህለ ነፈር ናዲ ኤልፒሰን ወድ ቤልጅም ጃስፐር ፊሊፕሰን ህዬ 354 ንቃጥ ቡ። ዲብ ሳልሳይት መርሐለት አወላይ እንደ ፈግረ፣ ዲብ ተእሪክ ብድረ ቱር ዲ ፍራንስ ናይ መርሐለት ዐውቴ ለሰጀለ ናይ ሰልፍ ጸሊም ወድ አፍሪቅያ ለትብል ሕሽመት ለረክበ ቢንያም ግርማይ፣ ዲብ ሳምነይት ወ12ይት መርሐለት እንደ ተዐወተ በቃዓቱ ክምሰል አስበተ ወዲብ ተእሪክ ብድረ ዐጀላት አካን ውቁል ክምሰል ጸብጠ ልትአመር። ፈጅር እት ለገብአ 19ይት መርሐለት ፈርግለ ንቃጥ እግል አርሐቦት፣ ፊሊፕሰን ህዬ እግል አጭበቦቱ፣ ዲብ 21 ኪሎ ሜትር እት ለገብእ ናይ ንቃጥ ብድረ፣ ብድረ ትሩድ እግል ለርኡ መስኢት መሐልሊን ወፈተች ብድረ ዐጀለት ቱ። ሓይሳም ሙተቅብለትና አክባር ቀበት ዐድ ዲብ እሊ እንደ አትማምና፣ አዜ ዲብ አክባር ካርጅ እግል ነዐዴክም ቱ። ምጅልስ አምን ናይ ምጅልስ ቅራን፣ እስራኤል ዲብ ቅጣዕ ቃዛ ትወድዩ ለህሌት ዐመልያት ዐስከርየት እግል ተብጥሩ ድቁጣት እግል ልግበእ ዲበ፣ ቻይና እት ዮም 17 ጁላይ ተሐሰበት። ለምጅልስ ዲብለ ቅጣዕ አብጠሮት ዘብጥ እግል ልግበእ ቀደም እለ ቀራር ሕሉፍ ክም ዐለ ምናተ፣ እስክ እለ ክምሰል ኢሰብታ ለሐበረት ቻይና፣ ዲብ እስባተቱ እግል ልትሻፈግ አትፋቀደት። ለምን ወርሕ ኦክቶበር ናይ ሰነት 2023 እንደ አንበተት እስክ እለ ተአተላለ ለህሌት ዐመልየት፣ ዲብለ ቅጣዕ ለአኬት ኢመስኩበት ሚን አድም እትሊት ክምሰል ህሌት እንደ ሐበረት፣ ሙጅተማዕ እዲና ዲብ ራድኢት ዶሩ እግል ለአግዴ ትፋኔት። እምበል እሊ ቻይና፣ ለክልቅት ህሌት ኢመስኩበት ዐስከርየት እብ ገበይ ሰላም ሐል እግል ትርከብ፣ ምጅልስ አምን ሐል ናይ ክልኤ ደውለት እግል አድመኖት ጅህድ እግል ሊዴ ትፋኔት ከህሌት። ምጅልስ አምን እስራኤል ዲብ ቅጣዕ ቃዛ ትወድዩ ለህሌት እስክ እለ ዝያድ 38 አልፍ ነፈር እፍኑይ ለሀለ ህጁም እግል ልብጠር፣ ምስዳር ትሩድ እብ ኢንስአቱ ሸክዋት ዲብ ልትቀደም ዲቡ ጣንሕ ቱ። ሕኩመት አፍጋኒስታን ዲብ ቅብለታይ እንክር ናያ ደውለት ጃሪት ለህሌት ብቆት ተርቅ ሻፍገት ሓለት ብጽዓ አወጀት ከህሌት። ለአዋጅ እብላ ጠቢዐታይ ብቆት ዝያድ 50 ነፈር ሐቆ ለሞተው ለቀራር ክምሰል ሐልፈ ለሐበረው ሰብ መዝ አፍጋኒስታን፣ ዝያድ 300 ብዕዳም ከበሮም ባዲ ክም ሀለ አፍሀመው። እብለ ህዬ ዐደድ ማይታም እብ ዕጹፋት እግል ሊዚድ ክምሰል ቀድር ለሰብ መዝ ጌማም ሃይባም ህለው። እብ ሰበብላ ተረቅ ዲብ ብንየት ተሕትየት ወመጃላት ሐርስ ደማር ክቡድ ክምሰል ጀሬ ተቃሪር ለሐብር። ዲብ አፍጋኒስታን እተ ሐልፋ ወርሕ ማዮ እብላ ጀሬት እላ ለትሸብህ ብቆት አምኣት አንፋር ክምሰል መተው ወዲብ መጃል ሐርስ ደማር ክምሰል ጀረ ልዘከር። ዲብለ ደውለት ምን ማዮ አስክ ሰፕተምበር ለተአተላሌ ሒን ከረም እብ ደጋጋም ብቆት ተርቅ ክምሰል ተአተሌ ልትሐበር። እትሓድ አውሮጳ ናይ ኖሱ ሳብት ሕልፍ ዐስከርየት እግል ለህሌ እሉ ርኢሰት ኮሚሽን አውሮጳ ኡርሱላ ቮን ደር ሌየን ሊከ ቀደመት። ለእትሓድ አምን አንፋሩ እግል ለአድምን ሕልፍ ዐስከርየት እግል ለህሌ እግሉ ለወቅት አዘ ክምሰልቱ ቮን ደር ሌየን ዮም 18 ጁላይ እት ለቀደመቱ ሸርሕ አፍሀመት ከሌት። ብዝሓት ድወል አዕዳእ እላ ሊካ ሐዳስ እግል ልትከበትሀ ክምሰል ቀድረ ምን አዘ ልትጌመም ሀላ። ኢጣልያ ዲበ ሐልፋ ወርሕ ጃንዋሪ፣ ፈረንሳ ህዬ እት ሰነት 2019 እላ ለትሸብህ ሊካ ቅዱማት ክምሰል ዐለያ ተቃሪር ለአፍህም። ርኢስ ፈረንሳ ኢማኑኤል ማክሮን፣ ሕልፍ ኔቶ ክምሰል ደዕፋ እንደ ሐበረ፣ ድወል አውሮጳ ምነ ሕልፍ እግል ለአባርያ ክምሰል ወጅብ ህዬ ሻርሕ ዐላ። ምናተ ድወል አውሮጳ እግል ለአሰሃ ለቀድረ ሕሪት ቅወት ዐስከርየት ዲበ እትሓድ ወእስባት ኔቶ ፈርሀት ክምሰል ከልቀት እንደ አሸረያ፣ አሜሪካ ወገሌ አንፋር ለሕልፍ ዲብ ለዐርዳሁ ጣንሐት ህለያ። መትአሳስ ሕልፍ ዐስከርየት እትሓድ አውሮጳ ምልክየት አሜሪካ ዲብ መሻክል ክምሰል ካርዩ ህለ ህዬ መሐልሊን ለሐብሮ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን እግል ንቀድም እግልኩም ቱ። ኤረትርያ አህዳፍ ዳይም ተጠውር ዲብ አስበቆት ተጃርብ አቀደመት። እዳረት አቅሊም ግብለት በሐር ቀየሕ ዲብ ስታት ሸቅል ናይ ካልኣይ ሰር ሰነት ህድግ እጅትማዕ ወዴት። አንፋር ቅዋት ድፋዕ መውዳቅ ጸሓይ እት ዮም 16 ጁላይ 144 ዐሽነት ደም ትበረዐው። ምጅልስ አምን ሙነዘመት ምጅልስ ቅራን እስራኤል ዲብ ቅጣዕ ቃዛ ትወድዩ ለህሌት ዐመልያት እግል ተአብጥሉ ቻይና ተሐሰበት። ሕኩመት አፍጋኒስታን ዲብ ደውለተ እባ ጀሬት ለህሌት ብቆት ተርቅ ሻፍገት ሓለት ብጽዓ እውጅት ህሌት። ዲብ አክር ህዬ እትሓድ አውሮጳ ናይ ኖሱ ሳብት ሕልፍ ዐስከርየት እግል ለህሌ እግሉ ሊካ ቀደመ። ሓይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም እድሉያም ለዐለ አክባር ዲብ ኢትማም ሀላ ወደሐን።